ዐድና ትብጽሐኩም እት ረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ እትሌኮ አክባር ቀድም እግልኩም። ወክማ ልሙድ ሰልፍ ለዐባይ ርእሱም። ዲብ ሙዴርየት ሐጋት እተይ ሐርስ ዐቦት ክም አምጽአ ተሐበረ። መሕበር ወጠን አንሳት ኤርትርያ እት ተቃሪር አቃሊም ሀድጋ። ዲብ አቅሊም ግብለት ርዝቅ ዕጨይ እብ ጅንስ ወብዝሐ ክም ዜዳ ተሐበረ። ወጠንያይ እተይ ብሪጣንያ እት ለሐልፋ ሰለስ ወርሕ ክም ሀጎጋ ተአመረ። ግብለት ሶዳን ጥውር መአሰሰት መጫሪ ብትሮል ክም ትበነ ሐበረት። ቻይና ወአሜሪካ እትፋቅ መሰዳዳይ ዕሉም ወቴክኖሎጂ ሐደሰያ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዲብ ምዴርየት ሐጋት ዮም ዓመት ለዘልመት ለትሳዋ መትመዳድ ለዐለ እግላ ዝላም ወለትሰርገላ በራምጃት ሕፍዘት ማይ ወትርበት ዲብ እተይ ሐርስ ዐቦት ክምሰል አምጽአ ተሐበረ። መስኡል ውሕደት ዐማር እቅትሳድ አሰይድ ጠዓሜ ማሉ እግል ኤሪና እተ ለሀበየ ሐብሬ፣ ዮም ዓመት ዲብ ኩለን እዳራት ደዋይሕ ዝላም ቅዝር ወምን ቅያስ ወለዐል ትርድ ሰበት ዐለት፣ እተይ ሰኒ ክምሰል ትረከበ፣ እሊ ሄኒ ዲብ ደማነት ነብረ አዳም ወንዋይ ዶር ክም ቀደመ አፍሀመ። ዮም ዓመት እብ ገበይ ለመድ ወጥውር 17,800 ሄክታር ክምሰል ተሐረሰ፣ እሊ ሄኒ 11,805 ሄክታር ብልቱብ፣ 2,675 ሄክታር ማሼላ፣ 1,470 ሄክታር ቅርጡጥ፣ ክምሰልሁመ 1,850 ሄክታር ፉል ለከምከመ ክምሰል ዐለ ወደሐ። ጌማም እተይ ካፊ ክምሰልቱ ለሸርሐ አሰይድ ጠዓመ፣ ምን ሄክታር ብልቱብ 13 ኩንታል፣ ማሼላ 10 ኩንታል፣ ፉል 12.6 ኩንታል፣ ቅርጡጥ ሄኒ 9.4 ኩንታል ክም ትረከበ እንደ ሐበረ፣ ካፊ ተረፍ እተይ በህለት ቃንጪ ወሰዓርመ ክምሰል ትከምከመ ሐበረ። ምናታ ዲብ ድዋራት ፈለኬት ወዐድ ንሱር እብ ሰበብ ሽላሕ ትርበት፣ ክምሰልሁመ መትአካር ወኢመትነዛም ሐርስ ዐደድ እተይ ድሁር ክምሰል ትወደሐ። ዲብ ሰነት 2024፣ 24,978 ምትር ምክዓብ አሸረዐት ወ179,244 ምትር አክረት ልሸቀ ዲብ ሀላ፣ መሕገዝ ማይ ጽሩይ አዳም ወንዋይ እግል ልርሄ ወማይ ከርስ እግል ልትረዘቅ፣ ዲብ ጢሉ ወሐሺሻይ ከዛናት ክምሰል ሸቃ ወካፈ ማይ ጻብጥ ክምሰል ሀለ ሄን ወደሐ። ሐረስቶት ዲብ ለሀበው ረአይ፣ እተይ ሰኒ እግል ልትወሰዕ መቅደረቶም እንደ ነዘመው ለወድው ጅህድ፣ ከረም ቅዝር እንደ ተሓበረት ዲቡ ክምሰል ሰነ እንደ ሸርሐ፣ እተይ ዝያድ እግል ልዕቤ ምስል ሰብ ምህነት ሐርስ ዲብ ልትጋመው ትሉሉይ ጅህድ ክምሰል ወዱ እተ ምናሰበት አከደው። መሕበር ወጠን አንሳት ኤረትርያ፣ ዮም 13 ዲሴምበር ዲብ አስመረት ለወደዩ እጅትማዕ፣ ዲብ ተቃሪር ፈዓልየት በራምጃት ልጅነት ጠወሮት አንሳት እብ ደረጀት አቃሊም ሀድጋ። ዲብላ እጅትማዕ ተጠውር አንሳት እብ ኩሉ ጀዋንቡ እንደ አመመ፣ ዲብ ሰነት 2024 ለገብአ ተቃሪር ወራታት እቅትሳድ፣ እጅትማዕየት ወመትነዛም፣ ምስላ ለዐለ እግሉ ጀዋእዝ ወመታክል ቀርበ ወተሀደገ ዲቡ። ርኢሰት መሕበር አሰይዳ ተኻ ተስፋሚካኤል እት ለአስመዐታ ከሊመት፣ ልጅነት ጠወሮት አንሳት ዲብ አቃሊም ዕዉት ወቀይ ክምሰል ሸቄት እንደ አሸረት፣ ዲብ ሰነት 2025 እብ ለትወቀለት መዓወነት ሰብ ሽርከት ጀሀት እግል ተአተላሌ አትፋቀደት። አሰይዳ ተኻ እንደ አትሌት፣ ዲብ ኩለ ለገብአ በራምጃት መሻረከት ሙደራእ ለትትሐመድ ክምሰል ዐለት እንደ አሸረት፣ ለሳድፍ ተሐድያት ወመቅደረት መሕበር ዲብ ወግም ለአታ መትመዳድ ሰብ ሽርከት ጀሀት እግል ልፍያሕ እግል ልትሸቄ ዲቡ ክምሰልቱ አፍሀመት። ዲብ ደንጎባ ለትረከበ ተጃርብ እንደ ተሐፈዘ፣ ርቱብ መታብዐት ወመራቀበት በራምጃት እግል ልግበእ፣ ህዳይ ስነት አዳም ለኢበጽሐያ አዋጅ ቀራመት እግል ልግበእ እግሉ፣ አጀኒት ለጸንሖ ዲበ አካን ሽቅል ሕስር እግል ልትሀየቡ፣ መሻረከት ለትከስሶም ጀህት ዲብ ቅደይ አንሳት እግል ትትወቀል፣ ክምሰልሁመ ፈዝዐት አንሳት ወሙጅተማዕ እብ ኩሉ ጀዋንባ ለወቅል አትፋዝዖት እግል ትተረድ ለልብል ወፊናታት ብዕድ ናይ መሻርከት ትቀደመ። ዲብ አቅሊም ግብለት በራምጃት ሸትል ወሕፍዘት ዕጨይ እብ ለገብእ ሀላ ጅህድ ርዝቅ ዕጨይ እብ ጅንስ ወብዝሐ ዘይድ ክምሰል ሀላ ተሐበረ። እሊ ለከስስ ተቅሪር ሀለ ወተፋሲሉ ምን መንሱር ዑስማን። እት አቅሊም ግብለት በራምጅ ሸትል ወሕፍዘት እንዴ ትወሰዐ እብ ለገብእ ህለ ጅህድ ርዝቅ ዕጨይ እብ ጅንስ ወብዝሐ ልትወጀድ ክም ህለ ተሐበረ። ወኪል በዐል ሰልጠት ዕጨይ ወሐይዋናት ከደን አሰይድ ገብረሚካኤል አብርሃ እግል ኤሪና እት ለሀበየ ሐብሬ፣ እትለ ሰነት ጎና እብ ደረጀት ሙጅተማዕ ደረሰ፣ ሰብ ብሕቶት፣ ሸቃለ ሕኩመት ወዴሽ፣ ዝያድ 2 ሚልዮን ሸትል ዕጨይ ክም ሸተላ፣ 87 ምእታይት ምኑ ህዬ ክም በቅላ ወደሐ። ለዲብ 13 መርከዝ ለዳለ ሸትል ምስል ለድዋር ለናስብ እት ረአስ ግበቱ፣ እብ ከረም ቅዝር እንዴ ተላ፣ ለበዝሐ ምኑ እግል ልብቀል በክት ክም ረክበ ለሐበረ አሰይድ ገብረሚካኤል፣ እብ ፍንቱይ ለእብ ሰብሕቶት ወዲብ አካናት ደያነት ለልትሸተል፣ እብላ ገብእ እሉ ከናካን ወዓቅቢት ናይ በቂል መቅደረቱ ውቅል ክም ተ ሸርሐ። እምበላ እብ በራምጅ ሸትል ለልትሸተል ለእብ ጠቢዐታይት ለበቅልማ ጋምል ክም ህለ እንዴ ሐበረ ህዬ፣ አውሰዖት ሕዝዓት ለቡ ዶር ፈሀም እንዴ ረክባ፣ ዲብ 12 ምዴርየት ዝያድ 20,000 ሄክታር ሕዝዓት ሽቱል ክም ህለ አፍሀማ። መስኡል ፈርዕ መራቀበት ዕጨይ ወሔዋናት ከደን አቅሊም ግብለት ካፕቴን ገዛይ ቃልአብ እብ ጀህቱ፣ ዲብ መራቀበት ዓቅቢት ዕጨይ ለትፈረረት መቅደረት አዳም እንዴ ተረደት ወፈዛዐት ሸዐብ እንዴ ትወቀለት ዛህረት ሰሪት እግል ዳፍዖት ለገብአ ወራታት ለተአትናይት ፍገሪት ክም ትረከበት ምኑ እንዴ ሸርሐ፣ ፍገሪት ናይ እሊ ህዬ ድዋር ዲብ በዲሮሁ ለቀብል ክም ህለ ወደሐ። ቄር ቃኑን ዲብ ወራታት አስረቶት ለትፈረረው ክም ኢደግሞ ለወደ ምስዳር ልትነሰእ ክም ህለ፣ ወዲብ ሕፍዘት ርዝቅ ዕጨይ ፍገሪት ወደ ክም ህለ ለሐበረ አሰይድ ገዛኢ፣ እትለ መደት እላ ዛህረት ሰሪት ክርዕት ክም ህሌት ሐበረ። ዲብ ሽዕብ ሐድ 110,000 ናቅፋ ለልትዋገም ናይ መትነፍዖት ወቅቱ ለሐልፈ ሓጃት ነወካ። ለቦዘ ሓጃት ውሕደት ቃኑን ወንዛም ምስል አንፋር ፖሊስ ወዓፍየት እንዴ ተዓወነው፣ ዲብ መአሰሳት ተጃረት ወመካዝን እብ ለወዱ ንዙም ወራታት መራቀበት ወምን ሸዐብ እብ ለትረከበት ሐብሬ ክምሰል ጸበጠ፣ ምን ውሕደት ቃኑን ወንዛም አሰይድ ሕመድ እድሪስ ሐበረ። ሸዐብ ለልዛቤ ሓጃት እስትህላክ ዕለቱ ምና እንዴ ተአከደ እግል ልዛቤ ወልትነፈዕ እት ሸክ ለለአቴ ረአ ምን ገብእ ሄኒ፣ ውሕደት ቃኑን ወንዛም እግል ለሐብር ሄኒ ትፋነ። ዮም 14 ዲሰምበር ዲብ ኢማራት ለገብአት ብድራ ማራቶን አቡደቢ ሰነት 2024 ለሻረከው ኤሪትሪን አትሌታት ዐውቴ ሰጀለው። እትላ እግል ሳልሳይት ኢነታ ለገብአት ብድራ ማራቶን፣ ዲብ ናይ አንሳት ለሻረከት አትሌት ዶልሺ ተስፉ፣ ብድርሃ እብ 2 ሰዓት 23 ደቂቀት ወ47 ሳንየት እንዴ አተመት ካልኣይት ፈግረት። ዲብ ናይ ውላድ ለትባደረ አትሌት አፈወርቅ ብርሃነ ሄኒ፣ እብ 2 ሰዓት 8 ደቂቀት ወ57 ሳንየት ሳብዓይት ደረጀት ጸብጣ። እትለን ሰነብት ሐድ ስዕ ኤሪትሪን አትሌታት ዲብ እስፓንያ፣ ታይዋን፣ ስዑድያ፣ ኢማራት ወብዕድ ዲብ ብድራ ሰዐይ እግል ሻርኮ ቱ። ሐቆ እላ መትዓደይት ሄኒ አኽባር ካርጅ። ዓም ወጠንያይ እተይ ብሪጣንያ እት ለሐልፋ ሰለስ ወሬሕ ዝያድ ክምሰል ሀጎጋ ተቃሪር ሐበረው። ለዛሂረት ዲብላ ደውለት ጃሪ ለሀለ ሀጎጋይ እቅትሳድ እንዴ ወቀላ፣ መሻክል ምዋጥኒን እግል ተአዚድ ክምሰል ቀድር ሰብ መቅደረት ለመጃል ጌሞ። ሕኩመት ብሪጣንያ ዲብ አትሐሶሳይ እቅትሳድ ትነስኦ ለጸንሐት ምስዳራት ፍገሪት ክምሰል ኢትረከበ ምኑመ ልትሐበር። ለሕኩመት ክም ክፋል ናይላ ምስዳር እብ ውርስ ለልትሐላለፍ አራዲ ሐርስ ደራይብ እግል ልደፈዕ ዲቡ፣ ዲብ ለሐልፈየ አሌላት ዲብ ለሓለፈቱ ቀራር፣ ምን ሐረስቶት መቃወመት ክምሰል ሳደፈያ ልትዘከር። ሐረስቶት ብሪጣንያ ለቀራር እተይ ሐርስ ለደምር ክምሰልቱ እንዴ ሸርሐው፣ አሴራር ሰላም ዲብ ወዱ አስመነው። ዲብ ብሪጣንያ ዲብ ጠለባት አሳስ እብ ዓመት ጠለባት ሙነት ሄነ ልትረአ ለሀለ ወሱክ፣ ለሐልፈ 45 ሰነት ለትወቀለ ክምሰልቱ ልትሐበር። ሕኩመት ጅምሁርየት ግብለት ሱዳን ጥዉር መአሰሰት መጫረይ ብትሮል እግል ትብነ ክምሰል ተሐበረት። እሊ 3 ቢልዮን ዶላር ለልትዋገም ወጠንያይ መሽሩዕ ጠለባት እስትህላክ ብትሮል ግብለት ሱዳን እግል ለአትምም ዶር ክምሰል ለህለ እግሉ ለሕኩመት ሐበረት። ወራታት ብንየት ለመሽሩዕ እብ ለከስስ ሕፍዝ ገብእ ክም ሀላ ለሐበረው ሰብ መዝ ለደውለት፣ ዲብ መደት ቅርብት እግል ለአንብት ክምሰልቱም ሐበረው። ዲብ ክድመት ለህሌት መአሰሰት መጫረይ ብትሮል መቅደረተ ሕድድት ክምሰልተ ሕኩመት ለደውለት ተሐብር። ለዐባ እተይ ግብለት ሱዳን ዲብ ዝበ ፈርያት ብትሮል ለተንከባ ክምሰልቱመ ልትሐበር። ዲብ መጃላት ትጃረት ወሲያሰት መፋሀመት ለአለበን ቻይና ወአሜሪካ፣ ዲብ ዕሉም ወቴክኖሎጂ ለጸንሐ እግለን እትፋቅ መሰዳዳይ ጀደደያሁ። እብ አሳስ ሐብሬ ሰብ መዝ ክልኢተን ለደውለት፣ ለእትፋቅ እግል ሐምስ ሰነት እግል ለአተላሌ ክምሰልቱ እሙር ሀላ። ለዲብ ሰነት 1979 ለትፈረመ እትፋቅ፣ ምን ወክድ እት ወክድ እት ልጀደድ ምንመ ጸንሐ፣ ዲብ ፍዕል ላኪን ክምሰል ለተሐዜ ክምሰል ኢትሸቃ ዲቡ ተቃሪር ለአፍህሞ። አሜሪካ ዲብ መአሰሳት ቴክኖሎጂ ቻይና እብ ትሉሉይ መንዕ ዲብ ወዴ፣ ቻይናመ በሊስ ዲብ ተህይብ ዲቡ ክምሰል ጸንሐት ልትሐበር። ለእትፋቅ ኦሮት ምን ለእት ፍንጌ አሜሪካ ወቻይና ለትፈረመ ሰልፋይ እትፋቃት ክምሰልቱ ልትሐበር። አርእስ አክባር እብ ድግማን። ዲብ ሙዴርየት ሐጋት እተይ ሐርስ ዐቦት ክምሰል አምጽአ ተሐበረ። ማሕበር ወጠን አንሳት ኤረትርያ እት ተቃሪር አቃሊም ሀድጋ። እት አቅሊም ግብለት ርዝቅ ዕጨይ እብ ጅንስ ወብዝሒ ክም ዜዳ ተሐበረ። ወጠንያይ እተይ ብሪጣንያ እት ለሐልፋ ሰለስ ወርሕ ክም ሀጎጋ ተአመረ። ግብለት ሶዳን ጥውር መአሰሰት መጫረይ ብትሮል ክምሰል ትበነ ሐበረት። ቻይና ወአሜሪካ እትፋቅ መሰዳዳይ ዕሉም ወቴክኖሎጂ ሐደሰያ። ሓይሳም መተቅብለትና አክባር እብ ዓመት እትላ እትሙማም ሀሌና ወምስላ ታርፍ ለሀላ በራምጀትና ነሐድገኩም ወሽኩረን።